ܡܠܦܢܝܬܐ ܠܘܣܝܐ، ܣܕܪܐ ܚܡܝܫܝܐ ܝܘܠܦܢܐ، ܡܢܬܐ ܬܪܝܢܐ، ܡܕܪܫܬܐ ܕܐܟܕ. ܓܘ ܡܡܠܠܐ ܕܝܢ ܒܘܬ ܚܝܠܐ ܬܥܒܕܝ ܟܠ ܝܘܡܐ. ܦܐܬܐ ܕ252 ܝܠܘܦ̈ܐ. ܚܝܠܐ ܬܥܒܕܝ ܟܠ ܝܘܡܐ. ܚܝܠܐ، ܡܐ ܝܠܗ ܚܝܠܐ؟ ܘܐܝܬܠܢ ܕܐܟܝ ܦܠܚ ܚܝܠܐ. ܚܝܟܬܐ ܘܡܓܢܛܝܣܝܬܐ ܘܢܬܦܘܬܐ. ܐܝܬܠܢ ܚܫܚܬܐ، ܚܝܠܐ، ܚܝܟܬܐ، ܡܓܢܛܝܣܝܘܬܐ، ܢܬܦܘܬܐ. ܕܪܫܢ ܒܘܬ ܚܝܠܐ ܝܠܗ. ܚܝܠܐ، ܠܐ ܝܠܗ ܒܝܢ ܩܕܡܝܬܐ ܕܬܫܡܥܝ ܚܝܠܐ، ܚܝܠܐ. ܝܥܢܝ ܐܢܐ ܡܫܩܠܢ ܐܘ ܟܬܒܐ، ܡܓܝܓܢ ܡܬܘܢ ܠܐܟܐ، ܡܐ ܡܘܦܠܚ ܠܝ؟ ܡܘܦܠܚ ܠܝ ܚܝܠܐ. ܚܝܠܐ ܘܡܙܝܥܬܐ ܕܓܘܫܡܐ. ܚܝܠܐ تاكل ܥܠ ܙܝܥܬܐ ܕܓܘܫܡܐ. ܐܝ ܥܕܢܐ ܡܦܠܚܢ ܚܝܠܐ، ܡܙܝܥܢ ܓܘܫܡܐ. ܐܝ ܡܬܘܐ ܓܪܫܢܐ ܠܗ ܐܠܝ، ܐܝ ܡܙܝܘܥܐ ܝܠܗ ܡܦܠܘܚܐ ܚܝܠܐ ܘܡܙܝܘܥܐ ܝܠܗ. ܕܒܬ ܚܝܠܐ ܡܐ ܝܠܗ، ܐܝܬܠܢ، ܩܕܡ ܕܐܬܚ ܡܐ ܝܠܗ ܚܝܠܐ، ܐܝܬܠܢ ܬܠܬܐ ܐܟܫ̈ܐ ܕܚܝܠܐ. ܚܝܟܬܐ، ܡܓܢܛܝܣܝܬܐ ܘܢܬܦܘܬܐ. ܬܠܬܐ ܐܟܫ̈ܐ ܕܚܝܠܐ. ܕܐܬܚ ܚܙܚ ܚܝܟܬܐ ܡܐ ܝܠܗ ܘܡܓܢܛܝܣܝܘܬܐ ܘܢܬܦܘܬܐ. ܩܕܡܝܐ ܒܚܙܚ ܚܝܠܐ، ܡܐ ܝܠܗ ܚܝܠܐ. ܐܘ ܓܪܓܐ ܩܕܡܝܐ، ܡܐܫܪܘ ܝܠܘܦ̈ܐ، ܗܘܠ ܐܫܪܐ ܒܓܘܢܐ ܫܥܘܬܐ، ܚܝܠܐ ܝܠܗ ܟܠ ܙܥܦܬܐ ܐܘ ܓܪܫܬܐ ܫܒܩ ܠܓܘܫܡܐ ܙܝܥ، ܐܘ ܟܠܐ ܡܢ ܙܘܥܐ، ܐܘ ܫܚܠܦ ܣܘܪܗܒܐ، ܐܘ ܨܘܒܐ ܕܙܘܥܐ، ܗܠ ܨܘܒܐ ܕܙܘܥܐ، ܗܠ ܙܘܥܐ. ܐܘܐ ܝܠܗ ܚܝܠܐ. ܐܘ ܩܠܡܐ ܡܙܝܘܥܐ ܝܠܗ ܡܝܬܘܐ ܠܐܟܐ، ܡܫܚܠܘܦܐ ܝܠܗ ܫܘܦܐ ܕܝܗ، ܐܢ ܨܘܒܐ ܕܝܗ، ܐܢ ܡܟܠܘܝܐ ܝܠܗ. ܐܢ مثلا ܡܟܠܘܝܐ ܝܠܗ ܗܕܟܐ. ܐܘܐ ܝܠܗ ܚܝܠܐ. ܚܕܟܡܐ ܚܝܠܐ، ܝܥܢܝ ܐܘܐ ܡܙܝܐ ܝܠܗ، ܝܡܨܐ ܚܙܚ ܠܗ، ܡܙܝܐ ܝܠܗ ܘܩܠܡܐ ܕܡܙܝܘܥܐ ܝܠܗ. ܚܕܟܡܐ ܚܝܠܐ ܠܐ ܚܙܚ ܠܗ، ܐܝܟ ܢܬܦܘܬܐ ܘܐܝܟ ܡܓܢܛܝܣܝܘܬܐ. مغناطيس، مثلا، ܟܐ ܚܙܚ ܠܗ ܐܘ مجال ܐܝܬܠܢ، مثلا مغناطيس. ܐܘ مغناطيس ܝܠܗ ܘܐܘ ܓܘܫܡܐ ܡܓܢܛܝܣܝܐ. ܗܘܠܢ ܬܡܐ ܦܐ ܚܙܝܐ ܝܠܗ ܐܘ ܓܓܠܐ ܡܬܝܠ ܡܐ ܒܝܢ مغناطيس ܘܓܘܫܡܐ ܡܓܢܛܝܣܝܐ. ܠܐ ܚܙܝܐ ܝܠܗ، ܗܘ ܦܝܠ فراغ ܣܦܘܩܝܐ ܝܠܗ. ܒܣ ܐܝܬ ܓܓܠܐ ܡܓܢܛܝܣܝܐ ܐܚܢܝ ܠܐ ܚܙܚ ܠܗ، ܫܒܩ ܓܘܫܡܐ ܕܢܬܦ ܨܘܒ مغناطيس. ܘܚܝܟܬܐ، ܚܘܪܘ ܐܟܐ، ܦܐܬܐ 252، ܘܐܘ ܐܟܫܐ ܩܕܡܝܐ ܡܢ ܚܝܠܐ، ܚܝܟܬܐ. ܚܝܟܬܐ ܝܥܢܝ احتكاك، ܗܕܟܐ احتكاك. ܐܚܢܝ ܐܝ ܥܕܢܐ ܕܓܘܓܚ، ܙܝܥܚ ܐܚܢܝ، ܐܩܠܬܢ ܒܬ ܡܠܐ ܦܝܫܐ ܚܝܟܐ ܒܬ ܐܪܥܐ، ܛܬ ܝܡܨܚ ܙܝܥܚ ܠܩܕܡܐ. ܒܣ ܕܐܟܝ ܒܙܝܥܚ؟ ܐܚܢܝ ܚܙܝܥܐ ܠܩܕܡܐ، ܒܣ ܐܩܠܬܢ ܗܘܠܗ ܦܝܫܐ احتكاك ܒܬ ܐܪܥܐ، ܨܘܒܐ ܗܦܟܝܐ، ܨܘܒܐ ܠܒܬܪܐ، ܚܪܬܐ ܐܚܢܝ ܚܙܝܥܐ ܠܩܕܡܐ. ܐܝ ܝܠܗ ܚܝܟܬܐ. ܚܝܟܬܐ ܝܠܗ ܚܝܠܐ ܗܦܟܝܐ ܠܙܘܥܐ، ܐܘ ܬܥܒܕ ܨܘܒܐ ܗܦܟܝܐ، ܨܘܒܐ ܕܙܘܥܐ. ܗܠ ܨܘܒܐ ܕܙܘܥܐ. ܚܘܪܬ ܠܢ ܐܝܟ ܛܘܦܣܐ، ܐܝܟ ܡܛܥܠܢܐ. ܗܘܝܐ ܚܝܟܬܐ ܡܘܦܠܚܬܐ ܒܝܢ ܡܪܟܒܬܐ ܕܬܠܓܐ ܘܙܥܐ ܒܚܝܠܐ ܕܢܬܦܬܐ ܠܡܪܟܒܬܐ ܢܟܬܐܝܬ ܥܠ ܓܢܝܬܐ. ܐܘ ܠܓܢܝܐ، ܐܘ ܛܥܠܢܐ ܘܠܓܢܝܐ، ܡܪܟܒܬܐ ܘܠܓܢܝܐ، ܚܝܟܬܐ ܙܒܘܢ ܬܘܝܐ ܛܡܐ ܒܚܝܠܐ ܕܢܬܦܘܬܐ. ܐܝܬܠܢ ܐܟܐ ܐܝ ܨܘܪܬܐ ܬܠܬܐ ܕܐܦ ܗܘ ܛܥܠܢܐ، ܐܝܡܢ ܕܒܥܐ ܡܛܥܠܢܐ ܕܟܠܐ، ܒܓܪܫ ܡܟܠܝܢܐ. ܘܚܠܨ ܒܐܩܠܬ̈ܐ ܥܠ ܬܠܓܐ، ܒܙܝܕܬܐ ܕܚܝܟܬܐ ܡܟܠܐ ܠܡܪܟܒܬܐ. ܐܝ ܥܕܢܐ ܕܝܠܗ ܓܘܓܐ ܡܪܟܒܬܐ ܕܐܟܝ ܡܟܠܐ ܠܗ ܐܩܠܬ̈ܐ ܕܝܗ ܒܚܠܨ ܠܗܝ ܐܠ ܕܪܓܠܬܐ، ܬܐ ܕܦܝܫܐ ܚܝܟܬܐ، ܬܐ ܕܟܠܝܐ ܪܓܠܬܐ. ܐܝܬܠܢ ܝܘܚܘܠܘ ܐܟܐ، ܦܐܬܐ ܕ253، ܐܪܥܐ ܕܐܬܚ ܠܬܪܝ، ܡܓܢܛܝܣܝܬܐ. ܐܝܬܠܢ ܐܪܥܐ ܡܓܢܛܝܣ ܓܘܪܐ ܝܠܗ. ܐܝܢܐ ܬܦܠܐ ܟܠܝܗܝ ܓܘܫܡܐ ܨܘܒܐ. ܘܗܪ ܛܟܣܢ ܫܡܫܝܐ ܟܠܗ، ܫܡܫܐ ܡܓܢܛܝܣ ܓܘܪܬܐ ܝܠܗ، ܫܒܩܐ ܟܠܗ ܓܘܫܡܐ ܕܓܬ ܪܩܝܥܐ ܢܬܦܝ ܠܚܕܕܐ. ܚܘܪܬ ܠܢ ܐܟܐ ܐܪܥܐ ܡܦܪܝܐ ܓܓܠܐ ܡܓܢܛܝܣܝܐ ܡܢ ܚܕܪܐ. ܡܢ ܚܕܪܐ، ܝܥܢܝ ܚܕܪܘܢܐ. ܚܘܪ ܒܬ ܨܘܪܬܐ، ܚܘܪ ܡܛܘܠܐ ܡܪܦܘܝ ܓܓܠܐ ܡܓܢܛܝܣܝܐ ܡܢ ܚܕܪܐ، ܬܕ ܫܒܩܐ ܣܗܪܐ ܘܐܪܥܐ ܬܕ ܗܘܝ ܚܕ ܢܬܦ ܠܐܚܪܢܐ. ܐܝܐ ܡܓܢܛܝܣܝܬܐ، ܡܐ ܝܠܗ ܡܓܢܛܝܣܝܬܐ؟ ܝܠܗ ܚܝܠܐ ܕܢܬܦܬܐ ܒܝܢ ܡܓܢܛܝܣ̈ܐ ܘܓܘܫܡܐ ܡܓܢܛܝܣܝܐ. ܦܐܬܐ 253. ܡܓܢܛܝܣܝܬܐ ܝܠܗ ܚܝܠܐ ܕܢܬܦܬܐ ܒܝܢ ܡܓܢܛܝܣ̈ܐ ܘܓܘܫܡܐ ܡܓܢܛܝܣܝܐ. ܗܠ ܡܓܢܛܝܣܝܐ ܚܝܠܐ ܕܢܬܦܬܐ ܒܝܢ ܡܓܢܛܝܣ ܘܓܘܫܡܐ ܡܓܢܛܝܣܐ، ܐܘ ܡܓܢܛܝܣ ܝܠܗ، ܐܘ ܓܘܫܡܐ ܡܓܢܛܝܣܝܐ. ܚܝܠܐ ܕܢܬܦܬܐ ܒܝܢ ܡܓܢܛܝܣ ܘܓܘܫܡܐ ܡܓܢܛܝܣܝܐ. ܓܘܫܡܐ ܡܓܢܛܝܣܝܐ ܐܝܟ ܦܪܙܠܐ، ܐܝܟ ܦܪܕܐ ܕܦܪܙܠܐ. ܘܚܕܟܡܐ ܓܘܫܡܐ ܠܐ ܢܬܦܝ، ܐܝܟ ܦܠܣܬܝܟ ܘܐܝܟ ܩܝܨܐ. ܐܢܝ ܠܐ ܝܠܗ ܡܡܛܝܢܐ ܛܒܐ ܩܐ ܡܓܢܛܝܣ. ܟܠ ܡܓܢܛܝܣ ܐܝܬܠܗ ܬܪܝܢ ܩܛܒ̈ܐ. ܟܠ ܡܓܢܛܝܣ ܐܝܬܠܗ ܬܪܝܢ ܩܛܒ̈ܐ. ܟܠ ܡܓܢܛܝܣ ܐܝܬܠܗ ܬܪܝܢ ܩܛܒ̈ܐ. مثلا ܐܢܝ ܠܐܘܐ north ܐܘ south ܝܠܗ. ܐܝܬܠܗ ܬܪܝ ܩܛܒ̈ܐ. ܓܪܒܝܝܐ ܘܬܝܡܢܝܐ. العفو، ܬܝܡܢܝܐ ܓܪܒܝܝܐ. ܩܛܒ̈ܐ ܕܡܝܢ̈ܐ ܢܬܦܝ، ܢܦܪܝ، العفو. ܕܡܝܢ̈ܐ ܢܦܪܝ. ܘܩܛܒ̈ܐ ܡܫܚܠܦ̈ܐ ܢܬܦܝ. ܐܢܐ ܡܫܚܠܦ̈ܐ ܝܠܗܝ. ܐܢܐ ܕܡܝܢ̈ܐ. ܐܢܐ ܢܦܪܝ. ܐܢܐ ܢܦܪܝ. ܐܢܐ ܢܬܦܝ. ܩܛܒ̈ܐ ܕܡܝܢ̈ܐ ܢܦܪܝ، ܪܚܝ ܡܘܚܕܕܐ، ܘܩܛܒ̈ܐ ܡܫܚܠܦ̈ܐ ܢܬܦܝ. ܙܘ ܐܟܐ ܓܘ ܫܟܠܐ. ܘܠܐ ܐܟܐ ܠܥܠܠ ܦܐܬܐ 253. ܘܠܐ ܩܛܒ̈ܐ ܕܡܝܢ̈ܐ ܢܬܦܝ ܘܩܛܒ̈ܐ ܡܫܚܠܦ̈ܐ ܢܦܪܝ. ܘܐܝܬܠܢ ܐܟܐ ܕܐܟܝ ܦܐܫ ܓܘܫܡܐ ܡܓܢܛܝܣܝܐ. ܕܐܟܝ ܦܐܫ ܓܘܫܡܐ ܡܓܢܛܝܣܝܐ. ܐܝܡܢ ܕܥܒܪ ܦܐܬܐ 253 ܝܠܘܦܐ ܠܬܚܬ. ܕܐܟܝ ܦܐܫ ܓܘܫܡܐ ܡܓܢܛܝܣ؟ ܐܝܡܢ ܕܥܒܪ ܡܓܢܛܝܣܐ ܡܢ ܦܪܙܠܐ ܬܪܝܢ ܣܗܡ̈ܐ، ܒܦܐܫ ܬܪܝܢ ܡܓܢܛܝܣ̈ܐ. ܒܗܝ ܟܠ ܣܗܡܐ ܡܢ ܐܗܐ ܡܓܢܛܝܣ ܡܦܪܐ ܓܓܠܐ ܡܓܢܛܝܣܝܐ. ܒܘܬ ܐܗܐ ܒܦܐܫ ܡܓܢܛܝܣܐ ܘܒܗܘܐ ܠܗ ܬܪܝܢ ܩܛܒ̈ܐ ܓܪܒܝܝܐ ܘܬܝܡܢܝܐ. ܘܠܡܐ ܐܘ ܡܓܢܛܝܣ ܐܢ ܬܒܪܗ ܦܐܫ ܬܪܝ ܩܛܥ̈ܐ. ܦܐܫ ܬܪܝ ܩܛܥ̈ܐ. ܟܠ قطعة ܐܘ ܒܬ ܗܘܐ ܠܗ ܬܪܝ ܩܛܒ̈ܐ. ܗܪ ܐܝܟ ܕܗܘ ܬܒܪܗ ܡܢ ܕܝܗ. ܘܒܬ ܗܘܐ ܠܗ ܓܓܠܐ ܡܓܢܛܝܣܝܐ ܐܟܐ مجال. ܝܥܢܝ ܐܝܟ ܐܘܐ ܝܡܪܚ ܠܗ ܓܓܠܐ ܡܓܢܛܝܣܝܐ، ܬܕ ܢܬܦܝ ܓܘܫܡܐ. ܐܘܐ ܝܡܪܚ ܠܗ ܓܓܠܐ. ܓܓܠܐ ܡܓܢܛܝܣܝܐ. ܕܐܬܚ ܐܘ ܚܝܠܐ ܕܬܠܬܐ، ܕܝܠܗ ܢܬܘܦܘܬܐ. ܢܬܘܦܘܬܐ. ܐܡܪܢܝ ܐܪܥܐ ܡܓܢܛܝܣ ܓܘܪܐ ܝܠܗ، ܗܝ ܢܬܦܐ ܟܠܗ ܓܫܡܐ ܐܝܟ ܣܗܪܐ، ܘܫܡܫܐ ܙܐ ܢܬܦܐ ܐܪܥܐ، ܫܡܫܐ ܢܬܦܐ ܠܗ ܟܠܗ ܓܫܡܐ ܚܕܪܐ، ܓܫܡܐ ܓܘ ܬܪܩܝܥܐ. ܘܐܪܥܐ ܙܐ ܒܓܪܐ ܕܝܗ ܐܝܟ ܡܓܢܛܝܣ ܓܘܪܐ ܝܠܗ، ܗܝ ܢܬܦܐ ܣܗܪܐ ܘܐܪܥܐ ܢܬܦ ܚܕ ܠܐܚܪܢܐ. ܢܬܘܦܘܬܐ. ܦܐܬܐ 254. ܢܬܘܦܘܬܐ ܝܠܗ ܚܝܠܐ ܕܓܪܫ ܟܠܗ ܓܘܫܡܐ ܓܘ ܒܪܝܬܐ ܡܚܕܕܐ. ܟܠܗ ܓܘܫܡܐ ܓܘ ܒܪܝܬܐ ܟܐ ܦܝܫ ܠܗܝ ܠܚܕܕܐ. ܐܝܐ ܢܬܘܦܘܬܐ. ܘܐܗܐ ܝܠܗ ܚܝܠܐ ܕܕܒܩ ܓܘܫܡܐ ܡܢܕܝܢ̈ܐ ܥܠ ܫܛܚܐ ܕܐܪܥܐ. ܡܢܕܝܢ̈ܐ ܕܝܠܗ ܥܠ ܫܛܚܐ ܕܐܪܥܐ ܕܒܩ ܠܗܝ. ܡܝܐ ܕܐܘܩܝܢܘܣܐ، ܡܝܐ ܕܢܗܪܐ ܘܝܡܐ، ܕܐܟܝ ܠܐ ܢܦܠܝ ܥܠ ܫܛܚܐ ܕܐܪܥܐ؟ ܒܚܝܠܐ ܕܢܬܘܦܘܬܐ. ܒܚܝܠܐ ܕܢܬܘܦܘܬܐ. ܐܝܬܠܢ ܐܟܐ ܐܘ سؤال. ܦܐܬܐ 255. ܡܐ ܝܠܗܝ ܬܠܬܐ ܚܝܠ̈ܐ ܕܥܒܕܝ ܓܘ ܐܪܥܐ ܘܓܘܫܡܐ ܥܠ ܐܪܥܐ ܟܠ ܝܘܡܐ؟ ܕܪܣܢ ܒܘܬ ܕܐܘܐ ܝܠܗ. ܡܐ ܡܢܕܝ ܝܢܐ ܬܠܬܐ ܚܝܠ̈ܐ ܕܥܒܕܝ ܥܠ ܓܘܫܡܢ ܠܐܪܥܐ؟ ܚܝܟܬܐ، ܡܓܢܛܝܣܝܬܐ، ܢܬܘܦܘܬܐ. ܐܝܬܠܢ ܐܟܐ ܓܘ ܕܩܕܝܡܐ، ܚܘܪ ܐܟܐ مهم ܝܠܗ. ܐܟܐ ܐܘ ܓܪܓܐ ܩܕܡ ܕܗܘ ܐܚܪܝܐ، ܓܘ ܕܩܕܝܡܐ، ܘܬܟܠ ܚܝܠܐ ܕܢܬܘܦܘܬܐ. ܬܟܠ ܚܝܠܐ ܕܢܬܘܦܘܬܐ ܥܠ ܬܪܝ ܡܢܕܝܢ̈ܐ. ܚܕ، ܟܘܬܠܐ ܕܓܘܫܡܐ، ܬܪܝ، ܥܠ ܪܚܩܘܬܐ ܕܦܪܫܐ ܒܝܢܬܝܗܝ. ܐܘܐ، ܬܟܠ ܚܝܠܐ ܕܢܬܘܦܘܬܐ ܥܠ ܟܘܬܠܐ ܕܓܘܫܡܐ. ܟܡܐ ܕܗܘܐ ܟܘܬܠܐ ܕܓܘܫܡܐ ܝܩܘܪܐ، ܟܡܐ ܕܗܘܝܐ ܢܬܘܦܘܬܐ ܚܝܠܢܬܐ. ܘܟܡܐ ܕܗܘܐ ܓܘܫܡܐ ܪܚܩܐ ܡܚܕܕܐ، ܢܬܘܦܘܬܐ ܦܝܫܐ ܡܚܝܠܬܐ، زبون، ضعيف. ܬܢܝܬܐ، ܗܪ ܦܐܬܐ 255. ܚܕ، ܡܐ ܫܒܩ ܠܓܘܫܡܐ ܕܡܫܪܐ ܒܙܘܥܐ ܐܘ ܟܠܐ ܡܢ ܙܘܥܐ؟ ܡܢܝ ܫܒܩ ܓܘܫܡܐ ܕܙܝܥ ܘܟܠܐ ܡܢ ܙܘܥܐ ܕܝܗ؟ ܐܘ ܙܝܥܐ ܩܡ ܡܟܠܢ ܡܢ ܙܘܥܐ ܕܝܗ. ܡܢܝ ܝܠܗ؟ ܦܘܢܝܐ، ܚܝܠܐ. ܐܝ ܓܪܓ ܐܚܬܘܢ ܓܘܒܝܬܘܢ ܠܗ، واجب ܝܠܗ ܛܠܝܟܘܢ. ܒܣ ܩܕܡ ܫܡܥܝܬܘܢ ܐܢܐ ܕܝܢ ܡܫܪܝܐ ܠܗ، ܐܚܬܘܢ ܫܪܘ ܠܗ ܘܚܪܝܐ ܕܚܙܝܬܘܢ ܚܙܚ، ܐܢ ܐܝܬܠܘܟܘܢ ܚܠܛܐ ܡܕܪܣܝܬܘܢ ܠܗ. ܬܪܝ، ܕܟܘܪ ܬܠܬܐ ܚܝܠ̈ܐ ܕܥܒܕܝ ܥܠܘܟ ܟܠ ܝܘܡܐ. ܡܐ ܡܢܕܝ ܝܢܐ ܬܠܬܐ ܚܝܠ̈ܐ ܕܥܒܕܝ ܥܠܢ ܟܠ ܝܘܡܐ؟ ܐܝ ܚܝܟܬܐ، ܬܪܝ ܡܓܢܛܝܣܝܬܐ، ܬܠܬܐ ܢܬܘܦܘܬܐ. ܬܠܬܐ، ܡܐ ܝܠܗ ܚܝܠܐ ܕܫܒܩ ܠܣܗܪܐ ܥܠ ܟܪܘܟܝܐ ܚܕܪ ܐܪܥܐ؟ ܐܝ ܐܪܥܐ ܝܠܗ، ܐܘ ܣܗܪܐ ܝܠܗ. ܗܕܟܐ ܦܪܬ ܠܚܕܪ ܐܪܥܐ. ܘܡܐ ܡܢܕܝ ܝܠܗ ܐܝ ܚܝܠܐ ܕܫܒܩ ܣܗܪܐ ܦܪܬ ܠܚܕܪ ܐܪܥܐ ܓܘ ܟܪܘܟܝܐ ܕܝܗ؟ ܛܡܐ ܠܐ ܝܙܠ ܗܕܟܐ ܣܗܪܐ، ܛܡܐ ܦܪܬ ܠܚܕܪ ܐܪܥܐ. ܣܒܒ ܐܪܥܐ ܝܠܗ ܡܓܢܛܝܣ ܓܘܪܐ. ܐܪܥܐ ܝܠܗ ܬܦܠܐ ܣܗܪܐ ܚܕܪܐ. ܐܝܬܠܗ ܚܝܠܐ ܕܢܬܦܘܬܐ ܐܪܥܐ. ܐܝܬܠܗ ܚܝܠܐ ܕܢܬܦܘܬܐ، ܒܘܬ ܗܕܟ ܟܪܚ ܣܗܪܐ ܚܕܪ ܐܪܥܐ. ܒܚܝܠܐ ܕܢܬܦܘܬܐ ܕܐܪܥܐ. ܚܡܫܐ، ܓܘܒܝܐ، ܒܨܪ ܚܝܠܐ ܕܢܬܦܘܬܐ ܒܝܢ ܬܪܝܢ ܓܘܫܡ̈ܐ، ܐܢ ܙܝܕ ܠܗ. ܐܢ ܙܝܕ ܠܗ ܡܐ؟ ܐܠܦ، ܟܘܬܠܐ ܕܟܠ ܡܢܝܗܝ، ܒܝܬ، ܚܝܠܐ ܕܚܝܟܬܐ ܒܝܢܬܝܗܝ، ܓܡܠ، ܚܨܘܬܐ ܕܚܕ ܡܢܝܗܝ، ܕܠܬ، ܪܚܩܘܬܐ ܒܝܢܬܝܗܝ. ܐܝܡܢ ܒܨܪܐ؟ ܥܕܢܐ ܕܪܚܩܝ، ܕܠܬ، ܪܚܩܘܬܐ ܒܝܢܬܝܗܝ. ܐܘܐ ܦܪܩ ܠܢ ܒܚܝܠܐ ܘܐܬܫܐ ܕܚܝܠܐ ܘܬܢܝܬܐ. ܕܐܗܐ مقلوب ورقة، ܦܐܬܐ 258. ܚܝܠܐ ܬܥܒܕܝ ܡܚܕܕܐ. ܚܝܠܐ ܬܥܒܕܝ ܡܚܕܕܐ. ܐܝܬܠܢ ܚܝܠܐ ܬܩܘܠܐ ܘܚܝܠܐ ܠܐ ܬܩܘܠܐ. ܕܪܫܢ ܒܘܬ ܚܝܠܐ ܬܩܘܠܐ ܘܚܝܠܐ ܠܐ ܬܩܘܠܐ. ܘܐܝܬܠܢ ܐܚܪܬܐ ܕܐܟܝ ܚܫܒܢܬ ܦܠܛܐ ܕܚܝܠܐ، ܐܝܟܐ ܕܬܥܒܕܝ ܝܬܝܪ ܡܢ ܚܝܠܐ ܓܘ ܓܘܫܡܐ. ܐܝܬܠܢ ܚܫܚܬܐ، ܚܝܠܐ ܬܩܘܠܐ، ܚܝܠܐ ܠܐ ܬܩܘܠܐ، ܘܦܠܛܐ ܕܚܝܠܐ. ܕܪܫܢ ܒܘܬ ܕܐܢܝ ܝܠܗ، ܚܝܠܐ ܬܩܘܠܐ ܘܚܝܠܐ ܠܐ ܬܩܘܠܐ. ܒܣ ܚܙܘ ܐܟܐ ܦܐܬܐ 260. ܒܣ ܟܬܒܢ ܐܟܐ، ܚܝܠܐ ܬܥܒܕܝ ܡܚܕܕܐ. ܚܝܠܐ ܬܩܘܠܐ. ܘܐܟܐ ܚܝܠܐ ܠܐ ܬܩܘܠܐ. ܒܣ ܚܘܪܘ ܐܟܐ ܫܟܠܐ، ܦܐܬܐ 260. ܚܘܪܘ ܐܟܐ ܐܢܐ ܬܪܝ ܝܠܘܕ̈ܐ. ܚܕ ܗܘܠ ܙܝܦܐ ܘܐܚܪܢܐ. ܒܣ ܬܪܝ نفس ܚܝܠܝܬܐ ܝܠܗ. ܐܘ ܕܝܠܗ ܠܝܡܝܢܐ ܘܐܘ ܕܝܠܗ ܠܣܡܠܐ، ܚܝܠܝܗܝ ܫܘܝܐ ܝܠܗ، ܠܐ ܡܨܝ ܙܝܥܝ. ܐܝ ܥܕܢܐ ܕܠܐ ܡܨܐ ܚܕ ܙܝܥ ܐܚܪܢܐ، ܐܘܐ ܝܐܡܪܚ ܠܗ ܚܝܠܐ ܬܩܘܠܐ. ܘܐܟܐ ܠܬܚܬ ܚܙܘܡܘܢ، ܗܪ ܐܢܝ ܝܠܗܝ، ܒܣ ܐܘ ܝܠܐ ܕܝܠܗ ܨܘܒܐ ܣܡܠܐ، ܐܘ ܐܝܢܐ ܩܠܘܠ ܒܘܫ ܝܠܗ ܡܦܠܘܚܐ ܚܝܠܐ ܕܝܗ، ܘܠܙܝܦܐ ܝܠܗ ܐܘ ܝܠܐ ܕܝܠܗ ܠܝܡܝܢܐ، ܠܨܘܒܐ ܕܝܗ. ܐܘܐ ܝܐܡܪܚ ܠܗ ܚܝܠܐ ܠܐ ܬܩܘܠܐ، ܘܠܙܝܥܐ ܝܠܗ. ܚܝܠܐ ܠܐ ܬܩܘܠܐ ܗܝ ܙܝܥ، ܬܩܘܠܐ ܠܐ ܙܝܥ، ܣܒܒ ܬܪܝ ܚܝܠܝܗܝ ܫܘܝܐ ܝܠܗ، ܗܝ ܡܟܠܐ ܠܗ ܡܢ ܙܘܥܐ. ܐܘܐ ܐܝܬܠܢ ܐܟܐ ܚܝܠܐ ܬܩܘܠܐ ܠܐ ܙܝܥ، ܠܐ ܫܚܠܦ، ܠܐ ܫܚܠܦ ܙܘܥܐ. ܐܘ ܚܝܠܐ ܠܐ ܬܩܘܠܐ ܫܚܠܦ ܙܘܥܐ. ܫܚܠܦ ܙܘܥܐ ܨܘܒ ܡܢܝ؟ ܨܘܒ ܚܝܠܐ ܕܝܠܗ ܒܘܫ ܓܘܪܐ. ܐܘ ܚܝܠܐ ܬܩܘܠܐ ܘܚܝܠܐ ܠܐ ܬܩܘܠܐ. ܐܝܟ ܪܕܝܬܪ، مثلا ܚܕ ܛܪܝܐ سيارة، ܒܬ سرعة ܚܕ ܣܘܪܗܒܐ. ܠܐ ܝܠܗ ܡܫܚܠܘܦܐ، لأن، ܝܥܢܝ، ܦܝܫܐ ܛܪܝܐ سريع ܘܛܪܝܐ ܗܕܝ. ܐܘܐ ܝܐܡܪܚ ܠܗ ܠܐ ܬܩܘܠܐ، ܒܣ ܐܢ ܒܚܕ سرعة، ܚܕ سرعة ܗܕܝ ܛܪܐ، ܐܝ ܣܬܬܐ ܗܘܝܐ، ܐܝ ܝܐܡܪܚ ܠܗ ܬܩܘܠܐ. ܗܪ ܡܘܗܒܠܝ ܛܠܘܟܘܢ ܛܘܦܣܐ ܕܐܢܐ ܝܠܘܕ̈ܐ، ܦܐܬܐ 260، ܙܘܥܐ ܕܥܠܠ ܬܩܘܠܐ ܝܠܗ، ܐܘ ܕܝܠܗ ܠܬܚܬ ܡܢ ܕܝܗ ܠܐ ܬܩܘܠܐ، ܕܝܠܗ ܙܝܥܐ. ܚܝܠܐ ܬܩܘܠܐ ܡܐ ܝܠܗ؟ ܗܘܐ ܡܪܐ ܟܡܝܘܬܐ ܫܘܝܐ ܘܨܘܒܐ ܗܦܟܝܐ. ܐܝܐ ܚܝܠܐ ܬܩܘܠܐ. ܗܘܐ ܡܪܐ ܟܡܝܘܬܐ ܫܘܝܐ، ܫܘܝܐ ܝܠܗ ܟܡܝܘܬܐ، ܘܨܘܒܐ ܗܦܟܝܐ، ܨܘܒܐ ܝܥܢܝ ܨܘܒ ܚܝܠܐ ܕܝܠܗ ܒܘܫ ܩܘܝܐ. ܐܝܬܠܢ ܐܟܐ ܓܘ ܠܗܝܒܠܢ ܛܘܦܣܐ، ܐܝܐ ܕܝܠܗ ܙܥܦܐ، ܐܝܐ ܡܪܟܒܬܐ. ܠܐ ܙܝܥܐ ܡܪܟܒܬܐ. ܐܝܬܠܢ ܚܝܠܐ ܠܩܘܠܐ ܐܟܐ. ܐܝܡܢ ܗܘܠܚ ܒܓܘ ܫܥܘܬܐ ܦܐܬܐ 259، ܘ258 ܦܬܘܚܘ، 259. 259 ܠܥܠ، ܚܝܠܐ ܠܩܘܠܐ، ܐܝܡܢ ܕܗܘܐ ܚܝܠܐ ܒܘܫ ܓܘܪܐ ܡܢ ܚܝܠܐ ܗܦܟܝܐ ܩܬܗ. ܗܠ ܩܬܗ، ܐܘ تعريف، ܡܝܕܥܬܐ ܕܚܝܠܐ ܠܐ ܕܩܘܠܐ، ܚܝܠܐ ܠܐ ܕܩܘܠܐ. ܐܝܡܢ ܕܗܘܐ ܚܝܠܐ ܒܘܫ ܓܘܪܐ ܡܢ ܚܝܠܐ ܗܦܟܝܐ ܩܬܗ. ܝܥܢܝ ܠܐ ܝܠܗ ܫܘܝܐ. ܐܝܬ ܚܝܠܐ ܒܘܫ ܓܘܪܐ، ܡܘܚܪܢܐ ܒܙܝܦ ܠܗ ܚܝܠܐ ܓܘܪܐ ܨܘܒ ܚܝܠܐ ܕܝܠܗ ܙܥܘܪܐ ܗܦܟܝܐ عكس ܕܝܗ. ܐܟܐ ܗܘܠ ܗܘܐ ܛܘܦܣܐ، ܐܝܟ ܓܘܬܬܐ، ܗܘܠ ܡܪܚ ܫܘ ܐܢܬ ܛܐܘܠܐ ܝܘܬ، ܫܘ ܐܢܬ ܛܐܘܠܐ ܝܘܬ، ܛܐܠܬܐ ܓܘ ܓܘܬܬܐ ܙܓܘܓܝܬܢܝܬܐ ܣܡܘܩܬܐ، ܘܓܘܬܬܐ ܙܓܘܓܝܬܢܝܬܐ ܙܪܩܐ. ܘܗܘܝܐ ܓܘܬܬܐ ܙܓܘܓܝܬܢܝܬܐ ܙܪܩܐ ܡܙܝܥܢܬܐ، ܘܓܘܬܬܐ ܙܓܘܓܝܬܢܝܬܐ ܣܡܘܩܬܐ ܗܘܝܐ ܣܬܬܐ. ܐܝܡܢ ܕܓܫܦܐ ܓܘܬܬܐ ܙܪܩܐ ܒܓܘܬܬܐ ܣܡܘܩܬܐ، ܡܙܝܥܐ ܓܘܬܬܐ ܣܡܘܩܬܐ، ܘܓܘܬܬܐ ܙܪܩܐ ܡܩܪܘܒܠܗ ܚܝܠܐ ܡܙܝܥܢܐ ܠܓܘܬܬܐ ܣܡܘܩܬܐ. ܐܠܐ ܡܐ ܒܪܐ ܠܓܘܬܬܐ ܙܪܩܐ ܒܬܪ ܟܫܦܬܐ ܒܓܘܬܬܐ ܣܡܘܩܬܐ؟ ܐܢ ܒܟܠܝܐ، ܐܢ ܫܚܠܦܐ ܨܘܒܐ ܕܙܘܥܐ، ܐܢ ܒܨܪ ܣܘܪܗܒܐ. ܐܟܐ ܚܫܘ ܐܢܐ ܬܪܝ ܓܘܬܬ̈ܐ ܝܠܗܝ. ܐܝ ܓܘܬܬܐ ܣܡܘܩܬܐ ܝܠܗ ܘܐܝܐ ܙܪܩܐ. ܐܝܐ ܗܘܠܗ ܫܠܝܬܐ، ܐܢܐ ܡܚܝܢܐ ܐܝ ܓܘܬܬܐ ܣܡܘܩܬܐ ܠܙܪܩܐ، ܗܘܠ ܐܝܐ ܙܥܠܐ ܘܐܘܐ ܟܠܐ ܠܗ. ܐܘܐ ܐܡܪܚ ܠܗ ܚܝܠܐ ܠܐ ܕܩܘܠܐ. ܐܢ ܟܠܝܐ، ܐܢ ܫܚܠܦܐ ܨܘܒܐ ܕܙܘܥܐ، ܐܢ ܒܨܪ ܣܘܪܗܒܐ. ܐܝܬܠܢ ܐܘ ܫܘܐܠܐ ܦܐܬܐ 259. ܡܐ ܒܗܘܐ ܒܪܝܐ ܠܓܘܫܡܐ ܐܝܡܢ ܕܚܙܬ ܗܘܐ ܠܗ ܫܘܚܠܦܐ ܙܘܥܐ؟ ܗܘܠ ܡܪܐ ܓܘܫܡܐ ܐܝ ܥܕܢܐ ܕܫܚܠܦ ܙܘܥܐ ܕܝܗ، ܡܐ ܒܪܐ ܐܠܗ؟ ܡܐ ܒܗܘܐ ܒܪܝܐ ܠܓܘܫܡܐ ܐܝܡܢ ܕܚܙܬ ܠܗ ܫܘܚܠܦܐ ܙܘܥܐ؟ ܡܐ ܬܥܒܕ ܐܠܗ ܕܝܗ؟ ܬܥܒܕ ܒܗܘܢܝܐ، ܬܥܒܕ ܐܠܗ ܚܝܠܐ ܐܘ ܟܢܘܫܬܐ ܡܢ ܚܝܠܐ. ܐܝ ܦܐܬܐ ܦܪܩܠܢ، ܡܩܠܘܒܐ ܘܪܩܐ، ܦܐܬܐ 260. ܐܝܬܠܢ ܦܠܛܐ ܕܚܝܠܐ. ܦܠܛܐ ܕܚܝܠܐ. ܦܠܛܐ ܕܚܝܠܐ. ܦܠܛܐ ܕܚܝܠܐ. ܩܘܪܘ ܐܟܐ ܓܘ ܫܟܠܐ ܠܬܚܬ، ܐܢܐ ܬܠܬܐ ܝܠܘܕ̈ܐ، ܐܢܐ ܬܪܬܝ ܕܝܠܗ ܠܥܠ ܝܡܝܢܐ ܘܣܡܠܐ ܠܥܠ، ܚܘܠ ܙܝܦܐ ܐܚܪܢܐ. ܗܘܠ ܒܐܬܝܐ ܒܣ ܡܐ ܬܪܢܝ ܚܝܠܗܢ ܫܘܝܐ ܝܠܗ. ܗܘܠ ܒܐܬܝܐ ܐܘ ܬܠܬܐ، ܗܘܠ ܡܝܘܢܐ ܠܗ ܛܐ ܕܗܘ ܕܝܠܗ ܠܝܡܝܢܐ، ܗܘܠ ܙܥܦܐ ܠܗ، ܗܘܠ ܡܝܘܢܐ ܛܐ ܕܗܘ ܕܝܠܗ ܠܣܡܠܐ، ܙܥܦܐ ܐܘ ܝܠܐ ܕܝܠܗ ܠܝܡܝܢܐ، ܗܘܠ ܦܝܫܐ ܐܢܝ ܬܪܢܝ ܒܘܫ ܩܘܝܐ ܡܢ ܕܗܘ ܝܠܐ ܕܝܠܗ ܠܝܡܝܢܐ. ܐܝܐ ܐܡܪܚ ܠܗ ܦܠܛܐ ܕܚܝܠܐ، مجموعة ܕܚܝܠܐ. ܦܠܛܐ ܕܚܝܠܐ ܡܐ ܝܠܗ؟ ܟܦܫܬܐ ܕܚܝܠܐ ܝܚܝܕܝܐ، ܐܘ ܡܒܨܪܬܝ ܝܗܘܐ ܛܝܡܐ ܦܐܫ ܫܡܗܐ ܦܠܛܐ ܕܚܝܠܐ. ܟܢܘܫܬܐ ܡܢ ܚܝܠܐ ܝܠܗ. ܟܢܘܫܬܐ، ܐܢ ܟܦܫܝܬܐ، ܟܦܫܬܐ ܕܚܝܠܐ ܝܚܝܕܝܐ، ܐܘ ܡܒܨܪܬܝ ܝܗܘܐ ܛܝܡܐ ܦܐܫ ܫܡܗܐ ܦܠܛܐ ܕܚܝܠܐ. ܐܘܐ ܦܠܛܐ ܕܚܝܠܐ، ܦܐܬܐ 260، ܠܥܠ، ܓܘ ܫܥܘܬܐ. ܚܪܬܐ ܐܬܚ ܠܐܟܐ، ܝܠܗ ܚܝܠܐ ܕܩܘܠܐ، مثلا ܗܘܠܗ ܐܢܐ ܬܪܝ ܝܠܘܕ̈ܐ، ܚܘܠ ܙܥܦܐ ܐܚܪܢܐ، ܒܣ ܚܝܠܐ ܕܩܘܠܐ ܝܠܗ، ܠܐ ܝܠܗ ܙܝܥܐ. ܚܝܠܐ ܕܩܘܠܐ ܝܠܗ، ܐܘܐ 120 ܢܝܘܬܢ، ܐܦ 120 ܢܝܘܬܢ. ܐܢ ܐܡܪܢ ܟܡܐ ܝܠܗ ܦܠܛܐ ܕܚܝܠܐ، ܡܐ ܒܬ ܥܒܕܚ؟ ܝܬܪܚ ܠܗ 120 ܝܬܪ 120، ܦܠܛܝ 240. ܦܠܛܐ ܕܚܝܠܐ 240، ܒܬ ܡܐ؟ ܢܝܘܬܢ. ܢܝܘܬܢ ܚܕܝܘܬܐ ܕܚܝܠܐ، ܚܕܝܘܬܐ ܕܡܘܫܚܐ ܕܝܗ ܝܠܗ ܢܝܘܬܢ. ܚܘܪ ܐܦ ܐܟܐ ܠܬܚܬ، ܚܘܪ ܐܟܐ ܕܠܬܚܬ، ܐܟܐ ܚܕ ܚܝܠܐ ܕܝܗ ܒܘܫ ܓܘܪܐ ܝܠܗ ܡܘܚܪܢܐ. ܚܘܪ ܐܘ ܚܝܠܐ ܕܝܠܗ ܠܝܡܝܢܐ 240 ܝܠܗ، ܐܘ ܕܝܠܗ ܠܣܡܠܐ ܚܝܠܐ ܕܝܗ 100 ܝܠܗ. ܕܐܟܝ ܡܦܠܛܚ ܠܗ ܦܠܛܐ ܕܚܝܠܐ، ܕܥܒܕܚ ܠܗ ܝܬܝܪ. 240 ܝܬܝܪ 100 ܫܘܐ 140 ܢܝܘܬܢ. ܐܝܬܠܢ ܐܘ ܫܘܐܠܐ: ܡܐ ܝܠܗ ܦܠܛܐ ܕܚܝܠܐ ܐܝܡܢ ܕܙܥܦܐ ܕܚܝܠܐ ܫܘܐ 100 ܢܝܘܬܢ ܒܪܩܘܒܠ ܚܝܠܐ ܕܚܝܟܬܐ ܫܘܐ 80 ܢܝܘܬܢ؟ ܦܘܪܫܢܐ، ܐܢ ܝܠܗ ܐܝܬ ܦܘܪܫܢܐ ܡܐ ܒܝܢ ܕܝܗܝ، ܒܨܪܚ ܠܗ. العفو، ܐܢܐ ܐܡܪܝ ܐܟܐ، ܐܢ ܗܘ ܚܝܠܐ ܠܐ ܬܩܘܠܐ، ܒܨܪܚ ܠܗ. ܐܢܐ ܐܟܐ ܚܠܛ ܠܝ، ܐܡܪܝ ܝܬܝܪ، ܠܐ. ܐܢ ܝܠܗ ܚܝܠܐ ܬܩܘܠܐ، ܕܥܒܕܚ ܠܗ ܝܬܝܪ. ܐܢ ܝܠܗ ܚܝܠܐ ܠܐ ܬܩܘܠܐ، ܐܘ ܚܝܠܐ ܒܘܫ ܒܨܘܪܐ، ܒܨܪܚ ܠܗ ܡܢ ܚܝܠܐ ܒܘܫ ܪܒܐ. ܐܟܐ 240 ܒܨܪ 100، ܫܘܐ 140 ܢܝܘܬܢ. العفو، ܐܟܐ 240، 100 ܒܨܪܚ ܠܗ ܡܢ 240، ܫܘܐ 140 ܢܝܘܬܢ. ܐܟܐ ܚܠܛ ܠܝ، ܦܚܠܬܐ. ܐܘܐ ܒܬ ܚܝܠܐ ܠܐ ܬܩܘܠܐ، ܒܨܪܚ ܐܘ ܚܝܠܐ ܒܘܫ ܒܨܘܪܐ ܡܢ ܚܝܠܐ ܒܘܫ ܓܘܪܐ، ܒܨܪܚ ܠܗ، ܦܠܛܐ ܕܚܝܠܐ. ܐܟܐ 240 ܒܨܪ 100 ܫܘܐ 140 ܢܝܘܬܢ. ܐܟܐ ܗܘܠ ܡܪܐ ܡܐ ܡܢܕܝ ܝܠܗ ܦܠܛܐ ܕܚܝܠܐ ܐܝܡܢ ܙܥܦܐ ܕܚܝܠܐ ܫܘܐ 100 ܢܝܘܬܢ ܒܪܩܘܒܠ ܚܝܠܐ ܕܚܝܟܬܐ ܫܘܐ 80. 80 ܒܨܪܚ ܠܗ ܡܢ 100، ܦܠܛ 20 ܢܝܘܬܢ. ܦܠܛ 20 ܢܝܘܬܢ. ܚܕ ܕܪܣܐ ܐܚܪܢܐ ܕܥܒܕܚ ܠܗ ܬܢܝܬܐ ܡܢ ܗܘܝܐ ܘܠܝܬܐ ܛܠܘܟܘܢ ܐܝܟ ܕܥܒܕܘ ܠܗ، ܘܐܢܐ ܚܪܝܐ ܡܫܡܥܝܬܘܢ ܐܠܝ، ܚܙܐ ܕܘܙ ܝܬܘܢ ܡܚܠܠܐ. ܦܬܐ 261 ܘܠܝܬܐ ܝܠܗ، واجب ܝܠܗ.